ܒܣܦܩܘܢ. ܒܝܕܥܝܐ ܝܘܢ ܐܕܝܘܡ ܡܢܕܪܫ ܩܕ ܒܫܦܩܬ ܕܡܪܢ ܝܫܘܥ ܡܫܝܚܐ ܩܕ ܒܟܠܝܐ ܝܘܚ ܟܠܢ ܟܗܢ̈ܐ ܘܡܫܡܫܢ̈ܐ ܘܡܙܡܪ̈ܢܐ، ܡܣܩܚ ܩܘܠܣܐ ܘܫܘܒܚܐ ܠܫܡܐ ܕܐܠܗܢ ܣܓܝܕܐ، ܩܕ ܝܗܒܠܗ ܩܐ ܕܝܢ ܒܛܝܒܘܬܐ ܕܝܗ ܐܗܐ ܒܣܬܝܘܬܐ ܩܕ ܩܪܒܢܚ ܘܥܒܕܚ ܠܐܢܝ ܪ̈ܙܐ ܐܠܗܝ̈ܐ ܕܝܢܐ ܩܐ ܚܘܣܝܐ ܕܓܢܗ̈ܢ ܘܕܚܛܝܬ̈ܢ. ܩܕ ܐܕܝܘܡ ܒܗܘܝܐ ܝܠܗ ܚܕܒܫܒܐ ܩܕܡܝܐ، ܝܐܡܪܝ ܠܗ ܒܬܪ ܫܟܚܬܐ ܕܨܠܝܒܐ، ܝܥܢܝ ܚܕܒܫܒܐ ܩܕܡܝܐ ܡܢ ܒܬܪ ܡܫܟܚܬܐ ܕܨܠܝܒܐ. ܐܝܡܢ ܕܥܒܝܕ ܠܢ ܚܡܫܒܫܒܐ، ܗܘ ܝܗܘܐ ܡܫܟܚܬܐ ܕܨܠܝܒܐ ܡܪܢܝܐ. ܐܕܝܘܡ ܒܗܘܝܐ ܝܠܗ ܚܕܒܫܒܐ ܩܕܡܝܐ ܡܢ ܒܬܪ ܗܕܟ، ܩܕ ܕܗܝ ܥܕܢܐ ܙܐ ܒܗܘܝܐ ܝܠܗ ܚܕܒܫܒܐ ܕܐܪܒܥܐ ܕܐܠܝܐ. ܘܗܡܫܐ ܐܢܝ ܟܘܢܣܐ ܕܝܘܕܝ ܡܢ ܐܘܕܠܐ، ܬܪܘܝ ܕܒܩܝ ܡܢ ܐܘܕܠܐ، ܣܒܒ ܝܠܗ ܚܕ system ܦܝܫܐ ܝܠܗ ܡܘܬܒܐ ܓܘ ܥܕܬܐ، ܚܡܘܢܐ ܝܘܢ ܟܗܢ̈ܐ ܟܠܝܗܝ ܗܡܙܡܢ ܩܐ ܕܝܘܟܘܢ. ܣܒܒ ܒܪܡܙܐ ܝܠܗ ܠܙܒܢ̈ܐ ܐܚܪ̈ܝܐ، ܐܠܝܐ ܢܒܝܐ ܩܕܡܝܬܐ ܓܪܓ ܐܬܐ، ܡܢ ܒܬܪ ܗܕܟ ܨܠܝܒܐ ܕܝܠܗ ܢܝܫܢܩܐ ܕܡܪܢ ܝܫܘܥ ܡܫܝܚܐ. ܩܐ ܒܘܬ ܕܐܗܐ ܐܠܝܐ ܒܬ ܐܬܐ، ܒܬ ܡܟܪܙ، ܒܬ ܦܐܫ ܩܛܝܠܐ، ܗܝܓܗ ܡܪܢ ܒܬ ܐܬܐ ܓܗܐ ܕܬܪܝ ܡܢ ܫܡܝܐ ܩܐ ܕܝܘܢ ܕܚܝ̈ܐ ܘܕܡܝ̈ܬܐ. ܐܕܝܘܡ ܡܫܚܕܬܐ ܕܩܪܝܐ ܠܝ ܩܐ ܕܝܘܟܘܢ ܝܗܘܐ ܡܢ ܟܪܘܙܘܬܐ ܕܡܬܝ. ܐܝܟ ܕܗܡܫܐ ܬܘܢܝܐ ܝܘܢ ܩܕ ܡܬܝ ܝܠܗ ܗܘ ܒܢܘܫܗ ܕܟܬܒ ܠܗ ܩܐ ܕܝܢ ܒܠܫܢܐ ܥܒܪܝܐ، ܒܠܫܢܐ ܕܝܗܘܕܝ̈ܐ، Hebrew ܝܢ عبراني، ܝܢ ܝܠܗ ܡܕܡܝܢܐ ܠܠܫܢܐ ܕܡܦܠܘܚܐ ܩܐ ܕܝܗ ܓܘ ܥܕܬܐ، ܣܒܒ ܝܠܗ ܚܕ لغة سامية. ܘܗܘ ܐܚܟܝ ܒܢܘܫܗ ܟܬܒ ܠܗ ܒܕܐܗܐ ܠܫܢܐ، ܐܝܢܐ ܡܪܩܘܣ ܘܠܘܩܐ ܘܝܘܚܢܢ ܟܬܝܒܐ ܝܠܗ ܐܘܢܓܠܝܘܢ ܕܝܗ ܒܠܫܢܐ ܝܘܢܝܐ. ܘܐܕܝܘܡ ܡܢܕܝ ܝܢ ܕܘܟܐ ܕܩܪܐ ܠܝ ܩܐ ܕܝܘܟܘܢ ܝܗܘܐ ܡܢ ܩܦܠܐܘܢ ܝܢ إصحاح ܕ4، ܡܢ ܓܪܓܐ ܕ11، 12، ܗܠ ܩܦܠܐܘܢ 5، ܓܪܓܐ ܕ17. ܘܐܢܝ ܡܢܘܟܘܢ ܕܝܢܐ ܒܠܕ ܡܘܠܡܝ ܒܟܬܒܐ ܩܕܝܫܐ ܒܬ ܚܙܝ ܩܕ ܩܦܠܐܘܢ ܕ4 ܝܠܗ ܡܢ ܓܪܓܐ ܩܕܡܝܐ ܗܠ 11 ܝܠܗ ܒܣ ܕܗܡܙܘܡܐ تجربة ܕܡܪܢ ܝܫܘܥ ܡܫܝܚܐ، ܓܘܪܒܐ ܕܗܘܐ ܠܗ ܥܠ ܛܘܪܐ ܕܐܟܝ ܣܛܢܐ ܓܪܘܒܐ ܝܠܗ. ܐܝܡܢ ܕܦܪܩܐ ܝܠܗ ܡܪܢ ܡܢ ܓܘܪܒܐ ܕܝܗ، immediately ܒܐܡܪܐ ܒܫܡܥܐ ܝܠܗ ܩܕ ܝܘܚܢܢ ܡܥܡܕܢܐ ܦܝܫܐ ܝܠܗ ܕܒܝܩܐ ܓܘ ܒܝܬ ܐܣܝܪ̈ܐ. ܕܒܝܩܘ ܝܢܐ. ܝܘܚܢܢ ܐܝܡܢ ܐܬܐ ܠܗ ܡܘܟܪܙ ܠܗ ܒܣ ܕܡܠܟܘܬܐ ܕܐܠܗܐ، ܐܢܫ̈ܐ ܩܕܡܝܬܐ ܒܫܪܝܬܐ ܩܡ ܩܒܠܝ ܠܗ. ܐܝܢܐ ܚܪܬܐ ܕܒܝܩ ܠܗܘܢ ܘܪܫܗ ܦܝܫ ܠܗ ܩܛܝܥܐ. ܘܗܪ ܗܕܟ ܙܐ ܡܪܢ ܐܝܡܢ ܐܬܐ ܠܗ ܡܘܟܪܙ ܠܗ ܩܐ ܕܝܢ ܡܫܚܕܬܐ ܕܡܠܟܘܬܐ، ܪܒܐ ܐܢܫ̈ܐ ܩܡ ܩܒܠܝ ܠܗ ܓܘ ܫܪܝܬܐ، ܐܝܢܐ ܒܚܙܝܐ ܝܘܚ ܚܪܬܐ ܡܚܝ ܠܗܘܢ ܥܠ ܩܝܣܐ ܕܙܩܝܦܐ. ܗܝܓܗ ܡܪܢ ܒܫܒܩܘܗ ܝܠܗ ܩܐ ܢܨܪܬ، ܒܐܬܝܐ ܝܠܗ ܠܓܠܝܠܐ، جليل، ܒܐܬܝܐ ܝܠܗ ܬܡܐ، ܩܐ ܚܕ ܙܒܢܐ ܪܒܐ ܟܪܝܐ. ܗܠܒܬ ܡܬܝ ܠܐ ܝܠܗ ܒܟܬܒܐ ܩܐ ܕܝܢ ܩܕ ܓܘ ܓܠܝܠܐ ܡܪܢ ܒܥܒܕܐ ܝܠܗ ܥܓܒܘܬܐ ܩܕܡܝܬܐ ܕܡܝ̈ܐ ܫܚܠܘܦܐ ܠܗ ܠܚܡܪܐ. ܘܗܪ ܒܕܗܝ ܥܕܢܐ ܙܐ ܠܐ ܝܠܗ ܡܕܟܘܪܐ ܡܬܝ ܩܐ ܕܝܢ ܩܕ ܒܬܦܩܐ ܝܠܗ ܡܪܢ ܒܢܝܩܕܝܡܘܣ، ܡܘܕܝ ܝܠܗ ܗܡܙܘܡܐ ܡܢܗ، ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ ܐܝܢܝ specifically ܐܝܟ ܕܐܡܪܚ ܕܝܠܢܐܝܬ ܝܘܚܢܢ ܒܘܫ ܙܘܕܐ ܥܒܪܐ ܝܠܗ ܓܘ ܕܐܢܝ ܡܢܕܝܢ̈ܐ. ܐܝܢܐ ܡܪܢ ܡܢ ܒܬܪ ܒܫܒܩܘܗ ܝܠܗ ܓܠܝܠܐ ܙܐ، جليل، ܒܐܬܝܐ ܝܠܗ ܒܥܡܪܐ ܝܠܗ ܒܐܡܪܐ ܓܘ ܟܦܪܢܚܘܡ. ܟܦܪܢܚܘܡ ܝܠܗ ܗܝ ܡܕܝܢܬܐ ܕܡܪܢ ܒܘܫ ܙܘܕܐ ܡܘܪܐ ܝܠܗ ܥܕܢܐ ܓܘܗ. ܝܥܢܝ ܗܝ ܡܕܝܢܬܐ ܕܝܠܗ ܗܘܝܬܐ رئيسية ܩܐ ܕܝܗ، ܡܪܢ ܒܘܫ ܙܘܕܐ ܬܡܐ ܝܠܗ ܡܘܪܐ ܥܕܢܐ. ܓܘ ܟܦܪܢܚܘܡ ܝܢ ܟܦܪܢܚܘܡ، ܡܪܢ ܝܫܘܥ ܡܫܝܚܐ ܫܪܘܝܐ ܝܠܗ ܡܟܪܙܬܗ. ܡܥܡܘܕܝܬܐ ܩܕܡܝܬܐ، ܓܘܪܒܐ ܕܣܛܢܐ، ܡܢܕܝ ܩܕܡܝܐ ܕܫܪܘܝܐ ܝܠܗ ܩܕ ܡܟܪܙ ܠܗ ܡܪܢ ܩܐ ܕܝܢ، ܡܟܪܘܙܐ ܝܠܗ ܒܐܡܪܐ ܝܠܗ ܬܘܒܘܢ، ܣܒܒ ܩܘܪܒܢܐ ܡܠܟܘܬܐ ܕܫܡܝܐ. ܬܘܒܘܢ، ܣܒܒ ܩܘܪܒܢܐ ܡܠܟܘܬܐ ܕܫܡܝܐ. ܘܐܝܡܢ ܡܪܢ ܫܪܘܝܐ ܝܠܗ ܡܟܪܘܙܐ ܪܒܐ ܡܢܕܝܢ̈ܐ ܘܪܒܐ ܐܢܫ̈ܐ ܒܐܡܪܐ ܡܝܬܘܝܐ ܝܢܐ ܠܟܣܠܗ ܒܣܘܡܐ ܝܠܗ، ܫܘܒܚܐ ܠܫܡܗ، ܐܠܗܢ ܓܘܢ ܒܚܕܪܐ، ܥܡܢܘܐܝܠ ܒܚܕܪܐ ܓܘܢ، ܘܡܪܚܘܡܐ ܥܠ ܓܢܣܐ ܕܒܪܢܫܐ. ܒܐܡܪܐ ܐܢܫ̈ܐ ܡܘܝܐ ܠܗܘܢ ܟܣܠܗ ܕܝܗܘܐ ܬܗܪ̈ܐ، ܬܗܪ̈ܐ ܕܝܗܘܐ ܡܪ̈ܥܐ. ܡܢܝܗܝ ܕܝܗܘܐ ܣܩܛܬܐ، ܡܢܝܗܝ ܐܝܬ ܗܘܐ ܠܗܘܢ مرض مفاصل، ܡܢܝܗܝ ܢܬܝܬܝܗܝ ܓܪ̈ܐ ܗܘܘ ܠܐ ܫܡܥܝ ܗܘܘ، ܡܢܝܗܝ ܣܡܝ̈ܐ ܗܘܘ، ܘܡܢܝܗܝ ܒܠܟܐ مرض سرطان ܙܐ ܐܝܬ ܗܘܐ ܠܗܘܢ. ܒܐܡܪܐ ܐܢܝ ܟܠܗ ܡܘܬܝܐ ܠܗܘܢ ܩܐ ܟܠܗ ܒܘܣܡ ܠܗ، بدون استثناء. ܠܐ ܐܡܝܪܗ ܐܘܐ ܡܢ ܫܒܛܝ ܝܠܗ، ܐܘܐ ܠܐ ܝܠܗ ܡܢ ܫܒܛܝ، ܐܘܐ ܝܗܘܕܝܐ ܝܠܗ، ܐܘܐ ܠܐ ܝܠܗ ܝܗܘܕܝܐ. ܩܐ ܟܠܗ ܒܘܣܡ ܠܗ، ܥܠ ܟܠܗ ܪܘܚܡ ܠܗ. ܐܗܐ ܝܠܗ ܚܘܒܐ ܕܐܠܗܐ ܐܬܐ ܠܗ ܓܘܢ، ܩܕ ܐܠܗܐ ܚܕܪ ܠܗ ܓܘܢ، ܩܕ ܛܥܢ ܒܪ̈ܝܢܬܢ ܘܡܪܥܢ ܘܒܣܡ ܡܪܥܐ ܕܝܢ. ܐܝܓܗ ܕܐܢܝ ܡܢܕܝܢ̈ܐ ܡܪܢ ܒܐܡܪܐ ܥܒܝܕܐ ܝܠܗ، ܒܐܡܪܐ ܦܝܫܠܗ ܫܡܝܥܬܐ ܒܣܗ ܓܘ ܟܠܗ ܣܘܪܝܐ. ܣܒܒ ܒܝܕܥܝܐ ܝܬܘܢ ܐܘܪܫܠܡ، ܨܘܪ ܘܨܝܕܐ، ܠܒܢܢ، ܣܘܪܝܐ، ܫܡܝܥ ܠܗܘܢ ܪܒܐ ܐܢܫ̈ܐ ܒܣܐ ܕܡܪܢ، ܪܒܐ ܡܢܝܗܝ ܐܬܝ ܗܘܘ ܩܕ ܩܒܠܝ ܗܘܘ ܐܣܝܘܬܐ ܝܢ ܒܪܡܢܐ ܫܩܠܝ ܗܘܘ ܡܢܝܗܝ. ܐܝܓܗ ܕܡܪܢ ܒܚܙܝܐ ܝܠܗ ܩܕ ܪܒܐ ܟܢܫܐ ܝܠܗ، ܪܒܐ ܐܢܫ̈ܐ ܒܐܬܝܐ ܝܢܐ ܩܕ ܫܡܥܝ ܠܟܪܘܙܘܬܐ ܕܝܗ، ܣܒܒ ܝܗܘܐ ܚܕ ܒܪܢܫܐ attractive، ܝܗܘܐ ܚܕ ܐܢܫܐ ܕܡܨܝ ܗܘܐ ܓܪܫ ܗܘܐ ܠܗ ܒܪܢܫܐ ܒܗܡܙܡܢ̈ܐ ܕܝܗ. ܝܗܘܐ ܒܪܢܫܐ كامل ܐܝܟ ܕܝܝ ܘܐܝܟ ܕܝܘܟܘܢ، ܠܒܝܫܐ ܦܓܪܐ، ܐܝܬ ܠܗ ܪܘܚܐ ܘܐܝܬ ܠܗ نفس، ܓܢܐ. ܐܝܢܐ ܗܪ ܒܕܗܝ ܥܕܢܐ ܙܐ ܚܕ ܡܢܕܝ ܐܚܢܢ ܠܐ ܝܘܚ ܗܘܐ ܒܝܕܥܝܐ، ܠܐ ܐܚܢܢ، ܝܗܘܕܝ̈ܐ ܠܐ ܝܗܘܘ ܒܝܕܥܝܐ، ܩܕ ܗܪ ܗܘ ܒܪܢܫܐ ܝܫܘܥ ܡܫܝܚܐ ܕܝܠܗ ܡܢ ܡܪܝܡ، ܗܪ ܗܘ ܝܠܗ كلمة الله، ܗܪ ܗܘ ܝܠܗ ܐܠܗܐ. ܐܝܢܐ تجسد ܥܒܝܕܐ، ܡܬܓܫܡܢܘܬܐ ܫܩܝܠܐ ܗܕܝܐ ܓܘ ܦܪܨܘܦܐ ܕܝܫܘܥ ܡܫܝܚܐ. ܐܝܡܢ ܕܚܙܐ ܠܗ ܪܒܐ ܟܢܫܐ، ܒܐܡܪܐ ܣܩ ܠܗ ܥܠ ܛܘܪܐ. ܘܗܡܘܢܐ ܝܘܢ ܩܕ ܐܗܐ ܝܠܗ ܛܘܪܐ ܕܙܝܬܐ. ܣܩ ܠܗ ܠܛܘܪܐ، ܕܡܝܬܐ ܕܡܘܫܐ ܐܝܡܢ ܣܩ ܠܗ ܠܛܘܪܐ ܡܘܨܠܐ ܠܗ 10 ܦܘܩܕܢ̈ܐ. ܡܫܝܚܐ ܣܩ ܠܗ ܥܠ ܛܘܪܐ ܩܕ ܝܗܒܠ مبادئ ܕܡܠܟܘܬܐ، ܩܕ ܝܗܒܠ principles، ܝܢ ܫܬܚ̈ܐ ܝܡܪܝ ܠܗܘܢ، ܕܡܠܟܘܬܐ ܕܐܠܗܐ. ܩܕ ܫܚܠܦ ܠܗ معيار ܕܒܪܢܫܐ، ܩܕ ܫܚܠܦ ܠܗ ܟܝܢܐ ܕcriteria ܕܒܪܢܫܐ، ܩܕ ܫܚܠܦ ܠܗ ܡܢ ܕܐܝܬ العين بالعين والسن بالسن ܘܣܢܝܬܐ ܘܩܛܠܐ ܘܦܪܡܬܐ ܘܟܠ ܐܢܝ ܡܢܕܝܢ̈ܐ ܩܕ ܐܝܬ ܗܘܐ ܠܗܘܢ ܓܘ شريعة ܕܝܗܘܕܝ̈ܐ، ܣܒܒ ܝܗܘܕܝ̈ܐ ܒܕܐܗܐ منطلق، ܒܕܐܗܐ منطق ܟܐ ܦܪܡܝ ܗܘܘ ܐܚܟܝ، ܐܬܐ ܠܗ ܩܕ ܫܚܠܦ ܠܗܘܢ، ܩܕ ܝܗܒܠ ܩܐ ܕܝܗܝ مبادئ ܕܡܠܟܘܬܐ. ܘܐܢܝ مبادئ ܕܡܠܟܘܬܐ ܡܘܕܝ ܝܢܐ؟ ܩܕ ܚܝܐ ܒܪܢܫܐ ܪܘܚܢܐܝܬ، ܚܝܐ ܒܪܢܫܐ بنعمة، ܠܐ ܚܝܐ ܒܪܢܫܐ بشريعة. ܘܐܝܟ ܕܪܒܐ ܓܗ̈ܐ ܐܢܐ ܟܐ ܐܡܪܢ، ܟܡܐ ܡܢܢ ܐܚܢܢ ܟܠܢ ܡܫܝܚܝܘܬܐ ܒܬ ܚܙܚ ܓܢܢ ܩܕ ܥܡܝܕܐ ܝܘܚ ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܟܐ ܫܩܠܚ ܦܓܪܐ ܘܕܡܐ ܕܡܪܢ ܝܫܘܥ ܡܫܝܚܐ، ܐܝܢܐ ܒܬ ܚܙܬ ܗܠ ܐܕܝܐ ܓܘ ܟܝܢܐ ܕܝܢ ܐܝܬܢ العين بالعين والسن بالسن. ܗܠ ܐܕܝܐ ܒܪܢܫܐ ܐܢ ܡܛܝܐ ܒܐܝܕܐ ܕܝܗ ܡܨܐ ܕܥܒܕ ܒܝܫܬܐ ܘܡܨܐ ܕܩܛܠ. ܩܐ ܒܘܬ ܕܐܗܐ، ܕܐܟܝ ܐܢܐ ܝܘܢ ܚܕ ܒܪܢܫܐ ܡܫܝܚܝܐ ܐܝܢܐ ܡܨܢ ܩܛܠܢ؟ So ܒܪܢܫܐ ܠܐ ܡܨܐ ܕܫܚܠܦ ܠܕܐܗܐ طبيعة ܐܠܐ ܐܢ ܒܦܘܪܩܢܐ ܕܝܫܘܥ ܡܫܝܚܐ، ܐܠܐ ܐܢ ܡܪܢ ܝܫܘܥ ܡܫܝܚܐ ܕܫܚܠܦ ܠܗ. ܣܒܒ ܒܪܢܫܐ ܒܓܢܗ ܐܝܟ ܕܗܡܫܐ ܬܢܝܐ ܝܘܢ، ܠܐ ܐܢܐ ܘܠܐ ܐܚܬܘܢ ܡܨܚ ܫܚܠܦܚ ܐܠܐ ܐܢ ܡܪܢ ܝܫܘܥ ܡܫܝܚܐ ܩܕ ܡܨܐ ܫܚܠܦ ܠܗ ܟܝܢܐ ܕܝܢ. So ܣܩ ܠܗ ܩܐ ܥܠ ܛܘܪܐ ܩܕ ܝܗܒܠ ܐܢܝ مبادئ ܕܡܠܟܘܬܐ. ܘܐܢܝ principles ܕܡܠܟܘܬܐ ܡܪܢ ܫܪܘܝܐ ܝܠܗ ܒܬܡܢܝܐ blessings، ܒܬܡܢܝܐ ܛܘܒܐ ܒܝܗܒܐ ܝܠܗ. ܛܘܒܐ، ܒܬ ܚܙܝܬܘܢ ܛܘܒܐ، ܛܘܒܐ، ܛܘܒܐ ܟܠܗ. ܓܘ شريعة ܒܬ ܫܡܥܝܬܘܢ ܘܝ، ܘܝ، ܘܝ. ܗܡܫܐ ܝܠܗ ܘܝ ܠܕܗܘ ܕܥܒܕ ܦܠܢ ܡܢܕܝ، ܘܝ ܠܕܗܘ ܕܥܒܕ ܦܠܢ ܡܢܕܝ. ܐܝܢܐ ܐܝܡܢ ܐܬܐ ܠܗ ܡܪܢ ܝܫܘܥ ܡܫܝܚܐ ܕܝܠܗ ܟܠܗ شفقة ونعمة ܡܢ ܐܠܗܐ، ܒܚܙܝܐ ܝܘܚ ܛܘܒܐ. ܡܢܕܝ ܩܕܡܝܐ ܛܘܒܐ ܠܡܣܟܢ̈ܐ ܣܒܒ ܕܝܗܝ ܝܠܗ ܡܠܟܘܬܐ ܕܫܡܝܐ. ܛܘܒܐ ܠܡܪܚܡܢ̈ܐ، ܛܘܒܐ ܠܥܒܕܢ̈ܐ ܕܫܠܡܐ، ܛܘܒܐ ܐܠܘܟܘܢ ܐܝܡܢ ܕܠܝܡܝ ܠܘܟܘܢ ܘܟܡܪܝ ܠܘܟܘܢ ܐܡܪܝ ܟܠ ܗܡܙܡܢ ܒܝܫܬܐ ܒܘܬ ܚܛܪܝ، ܚܕܝܡܘܢ ܦܨܘܚܘܢ. ܟܠ ܐܢܐ ܡܢܕܝܢ̈ܐ ܛܘܒܐ ܒܝܗܒܐ ܝܠܗ. ܐܗܐ ܛܘܒܐ ܒܝܗܒܐ ܝܠܗ ܩܐ ܕܝܢ ܩܕ ܐܚܢܢ ܡܨܚ ܒܕܗܝ نعمة ܕܝܗ ܩܕ ܩܒܠܚ ܠܗ، ܣܒܒ ܟܡܐ ܒܣܡܬܐ ܝܠܗ ܐܝܡܢ ܕܫܡܥܚ ܩܕ ܐܠܗܐ ܓܢܗ ܝܗܒܠ ܠܗܘܢ ܐܢܐ ܛܘܒ̈ܐ ܩܐ ܕܝܢ، ܘܦܪܝܫܐܝܬ ܐܝܡܢ ܐܝܟ ܟܪ̈ܣܛܝܢܐ، ܐܝܟ ܒܐܡܪܐ ܝܠܗ ܝܥܩܘܒ ܫܠܝܚܐ، ܐܝܟ ܟܪ̈ܣܛܝܢܐ ܩܒܠܚ ܚܘܙܕܓܐ ܘܨܘܪ̈ܝܬܐ ܘܩܛܠܐ ܘܟܡܪ̈ܝܬܐ، ܛܘܒܐ ܐܘܦ ܗܘ ܒܐܡܪܐ ܝܠܗ ܐܠܘܟܘܢ، ܒܘܬ ܚܛܪ ܕܫܡܐ ܕܡܪܢ ܝܫܘܥ ܡܫܝܚܐ ܐܢܐ ܡܢܕܝܢ̈ܐ ܩܒܘܠܐ ܝܘܚ. ܐܝܢܐ ܐܢܐ ܠܐ ܒܥܝܢ ܒܘܫ ܙܘܕܐ ܥܒܪܢ ܓܘ ܕܐܢܐ ܡܢܕܝܢ̈ܐ، ܒܥܝܢ ܟܪܝܘܬܐ ܐܕܝܘܡ ܫܩܠܢ ܚܕ ܓܪܓܐ ܘܗܡܙܡܢ ܥܠܘܗ. ܐܝ ܕܡܪܢ ܐܡܝܪܗ ܩܐ ܕܝܢ: ܬܘܒܘܢ ܣܒܒ ܩܘܪܒܢܐ ܥܠܘܟܘܢ ܡܠܟܘܬܐ ܕܫܡܝܐ. ܬܘܒܘܢ. ܡܘܕܝ ܝܠܗ ܬܘܒܐ؟ ܡܘܕܝ ܝܠܗ ܬܝܒܘܬܐ؟ ܡܘܕܝ ܝܠܗ ܫܘܒܩܢܐ، ܐܝܟ ܕܐܡܪܝ ܣܘܪܝܢܝܐ؟ ܡܘܕܝ ܝܠܗ repentance؟ ܟܡܐ ܕܐܝܬܢ ܚܛܝܬܐ ܡܘܚܒ̈ܝ موجود ܝܠܗ، ܐܝܢܝ ܕܟܐ ܦܪܫܐ ܠܢ، ܡܪܚܩܐ ܠܢ ܡܢ ܐܠܗܐ، ܬܘܒܐ ܝܠܗ ܕܝܪܬܐ ܠܓܒܐ ܕܐܠܗܐ. ܬܝܒܘܬܐ ܝܠܗ ܕܝܪܬܐ ܠܓܒܐ ܕܐܠܗܐ. ܟܠܘܟܘܢ ܝܕܥܝܬܘܢ ܐܕܡ ܘܚܘܐ ܐܝܡܢ ܕܚܛܐ ܠܗܘܢ ܡܘ ܗܘܐ ܠܗ. ܚܛܝܬܐ ܡܘܕܝ ܝܠܗ ܕܗܘܐ ܠܗ ܒܝܠ ܐܕܡ، ܒܝܠ ܚܘܐ ܘܒܝܠ ܐܠܗܐ؟ ܝܗܘܐ انفصال، ܩܛܥܬܐ. ܗܝ communication ܐܝܬ ܗܘܐ ܒܝܠ ܐܠܗܐ ܘܒܝܠ ܒܪܢܫܐ ܩܛܝܥܐ. ܣܒܒ ܚܛܝܬܐ ܡܘܪܐ ܠܗ. ܐܦܢ ܐܕܡ ܛܠܒ ܠܗ ܬܝܒܘܬܐ، ܐܝܢܐ it was too late. So ܬܘܒܐ، ܟܡܐ ܕܐܝܬܢ ܚܛܝܬܐ، ܝܠܗ ܦܪܫܬܢ ܡܢ ܐܠܗܐ، ܬܝܒܘܬܐ ܝܠܗ ܕܝܪܬܢ ܠܓܒܐ ܕܐܠܗܐ. ܡܪܝܐ ܓܘ ܢܒܝܘܬܐ ܕܡܠܐܟܝ، ܩܦܠܐܘܢ 3 ܓܪܓܐ 7، ܒܐܡܪܐ ܝܠܗ: ܕܘܪܘܢ ܠܟܣܠܝ، ܐܘܦ ܐܢܐ ܒܬ ܕܥܪܢ ܠܟܣܠܘܟܘܢ. ܕܘܪܘܢ ܠܟܣܠܝ، ܐܘܦ ܐܢܐ ܒܬ ܕܥܪܢ ܠܟܣܠܘܟܘܢ. ܒܪܘܢܐ ܐܣܘܛܐ، الابن المبذر، prodigal son، ܬܟܪܝܬܘܢ، ܫܩܠ ܠܗ ܟܠ ܡܢܕܝ ܕܒܒܘܗ ܘܚܫ ܠܗ ܪܚܩܐ، ܒܐܟܠܐ ܘܒܫܬܝܐ ܡܒܣܘܡܐ. ܝܠܗ ܛܘܦܣܐ ܕܝܢ ܒܪܢܫܐ، ܕܒܪܚܩܐ ܝܘܚ ܡܢ ܐܠܗܐ ܒܒܐ، ܒܩܛܥܐ ܝܠܗ ܗܝ علاقة. ܐܝܢܐ ܐܝܡܢ ܕܪܫ ܠܗ، ܡܘ ܐܡܝܪܗ؟ ܒܬ ܕܥܪܢ ܟܣ ܒܒܝ، ܐܡܪܢ ܚܛܐ ܠܝ ܒܫܡܝܐ ܘܩܡܘܟ، ܘܠܐ ܝܘܢ ܚܫܝܚܐ ܕܒܪܘܢܘܟ ܦܝܫܢ ܩܪܝܐ. ܒܣ ܝܠܗ ܬܘܒܐ ܕܟܪܘܬܐ ܝܠܗ ܕܝܪܬܐ ܠܓܒܐ ܕܐܠܗܐ. ܘܟܡܐ ܕܐܝܬܢ ܚܛܝܬܐ، ܗܡܫܐ ܒܬ ܗܘܝܐ ܠܢ ܚܕܐ ܕܫܡܢܝܘܬܐ ܒܝܠܢ ܘܒܝܠ ܐܠܗܐ. ܐܝܢܐ ܒܬܝܒܘܬܐ، ܒܬܘܒܐ، ܒrepentance، ܟܐ ܣܙܓܪܚ ܥܡ ܐܠܗܐ. ܒܐܡܪܐ ܝܠܗ ܦܘܠܘܣ ܫܠܝܚܐ 2 ܩܘܪ̈ܢܬܝܐ، ܒܐܡܪܐ ܝܠܗ ܣܙܓܪܘܢ ܥܡ ܐܠܗܐ. ܘܕܐܟܝ ܒܬ ܣܙܓܪܚ ܥܡ ܐܠܗܐ؟ ܒܬܘܒܐ ܕܝܢ. ܬܝܒܘܬܐ ܝܢ ܬܘܒܐ ܝܠܗ ܚܕܐ ܪܥܫܬܐ ܪܘܚܢܝܬܐ. ܡܬܢܐ ܒܥܪܒܝ ܝܠܗ ܚܕ يقظة روحية. ܝܥܢܝ ܒܪܢܫܐ ܐܝܡܢ ܕܝܕܥܝܬܘܢ، ܒܪܢܫܐ ܐܝܡܢ ܕܥܒܕ ܚܛܝܬܐ، ܣܛܢܐ ܡܘ ܝܥܒܕ؟ ܣܛܢܐ ܪܒܐ ܫܦܪܢܐ ܚܛܝܬܐ. ܩܐ ܛܘܦܣܐ ܐܝܡܢ ܐܬܐ ܠܗ ܟܣ ܐܕܡ، ܟܣ ܚܘܐ، ܐܡܝܪܗ ܩܡܘ ܠܝܬܘܢ ܒܐܟܠܐ ܡܢ ܕܐܗܐ ܐܝܠܢܐ؟ ܝܥܢܝ ܗܕܟ ܩܡ ܥܠܕܝ ܠܗܘܢ، ܘܐܢܝ ܙܐ ܡܘܚܐ ܠܐ ܡܦܠܚ ܠܗܘܢ. ܝܥܢܝ ܟܠ ܡܢܕܝ ܐܠܗܐ ܕܘܠܗ ܝܗܒܐ ܩܐ ܕܝܗܝ، ܐܝܠܢܐ ܘܐܟܠܬܐ ܘܫܬܝܬܐ ܘܟܠ، ܟܠ ܡܢܕܝܢ̈ܐ، ܐܟܘܠ ܡܢ ܐܠܗܐ ܐܡܝܪܗ ܡܢ ܟܠ ܐܟܠ، ܐܚܟܝ ܡܢ ܕܐܗܐ ܐܝܠܢܐ ܠܐ ܐܟܠ. ܐܡܝܪܗ ܩܡܘ ܠܝܬܘܢ ܒܐܟܠܐ ܡܢ ܕܐܗܐ ܐܝܠܢܐ؟ ܐܡܝܪܗ ܠܐ، ܣܒܒ ܐܠܗܐ ܦܩܝܕܐ ܝܠܗ ܕܠܐ ܐܟܠܚ ܡܢܗ. ܣܛܢܐ ܡܘܕܝ ܝܠܗ ܒܐܡܪܐ ܩܐ ܕܝܗܝ؟ ܒܐܡܪܐ ܠܐ، ܐܚܬܘܢ ܐܢ ܐܟܠ ܠܘܟܘܢ ܡܢ ܕܐܗܐ ܐܝܠܢܐ ܒܬ ܗܘܝܬܘܢ ܐܝܟ ܐܠܗ̈ܐ. ܣܝܡܘܢ ܕܐܟܝ ܫܘܦܪܢܐ ܠܗ ܣܛܢܐ، ܡܣܘܩܠܐ ܠܗ، ܐܡܝܪܗ ܩܡ ܝܗܒܠ ܠܗܘܢ ܚܕ كبرياء ܪܒܐ ܓܘܪܐ، ܒܬ ܗܘܝܬܘܢ ܐܘܦ ܐܚܬܘܢ ܐܝܟ ܐܠܗ̈ܐ. ܐܕܡ ܘܚܘܐ ܬܘܚܡܢ ܗܐ، ܒܣ ܐܢ ܗܘܚ ܐܝܟ ܐܠܗ̈ܐ، ܒܫܪܚ ܐܘܦ ܐܚܢܢ ܒܐܡܪܐ ܗܘܐ ܒܗܪܐ ܒܬ ܗܘܐ ܒܗܪܐ، ܒܫܪܚ ܬܪܘܨܐ ܐܝܠܢܐ، ܒܫܪܚ، ܗܐ، ܒܣ ܗܕܟܐ ܫܩܠ ܠܗ ܚܘܐ ܚܕ ܪܝܫܐ ܒܐܟܝܠܐ ܠܗ ܩܐ ܩܕܡܝܐ. ܚܛܝܬܐ ܫܦܪܢܐ ܣܛܢܐ. ܐܝܢܐ ܒܐܡܪܐ ܝܠܗ ܓܘ ܡܠܦܢܘܬܐ، ܚܛܝܬܐ ܓܘ ܫܪܝܬܗ ܝܠܗ ܪܒܐ ܒܣܝܡܬܐ. ܐܝܢܐ عواقب ܕܝܗ ܝܢܐ ܪܒܐ ܥܓܙܢ̈ܐ ܘܡܡܪܥܢ̈ܐ ܘܡܒܟܝܢ̈ܐ. ܐܢܐ ܬܦܝܩܢ ܒܐܢܫ̈ܐ ܕܝܢܐ ܩܛܝܠܐ ܐܢܫ̈ܐ. ܒܬܪ ܕܝܢܐ ܩܛܝܠܐ ܗܘ ܫܘܠܐ ܥܒܝܕܘ ܝܢܐ، ܟܐ ܗܘܝ ܡܚܝܐ ܓܘ ܪܫܝܗܝ ܕܐܟܝ ܥܒܕ ܠܢ ܐܗܐ ܡܢܕܝ. ܐܝܢܐ ܓܘ ܫܪܝܬܐ ܣܛܢܐ ܟܐ ܡܠܝ ܠܗ ܠܒܝܗܝ ܒܫܘܗܪܐ ܘܒܪܡܘܬܐ ܘعنف ܘܟܪܒܐ ܘܣܢܝܬܐ، ܗܠ ܐܝܓܗ ܕܥܒܕܬ ܠܗ ܗܘ ܫܘܠܐ. ܐܝܢܐ ܚܪܬܐ ܟܐ ܡܚܐ ܒܪܢܫܐ ܓܘ ܪܫܗ. ܒܬ ܥܒܪܬ ܓܘ ܚܕ ܒܝܬܐ، ܒܬ ܚܙܬ ܚܕܐ ܥܣܩܬܐ ܕܘܠܗ ܡܘܬܒܬܐ ܝܢ ܚܕܐ ܫܫܠܬܐ ܕܕܗܒܐ. ܣܛܢܐ ܗܕܟ ܒܬ ܫܦܪܢ ܠܗ ܩܐ ܕܝܘܟ، ܬܚܡܢܬ ܗܡ ܡܢ ܐܗܐ ܐܢܫܐ ܠܐ ܝܕܥ ܒܝܘܟ، ܓܢܘ ܠܗ. ܝܕܥܬ ܟܡܐ ܦܩܢܬ ܙܘܙ̈ܐ ܒܕܐܗܐ ܡܢܕܝ، ܙܒܢܬ ܠܗ، ܡܨܬ ܥܒܕܬ ܦܠܢ ܡܢܕܝ. ܐܢ ܝܛܠܬ ܩܘܡܪ ܒܠܟܐ ܒܘܫ ܙܘܕܐ ܒܬ ܗܘܝ ܠܘܟ ܙܘܙ̈ܐ، ܡܨܬ ܒܘܫ ܙܘܕܐ ܩܪܡܬ ܙܘܙ̈ܐ. ܟܠ ܐܢܐ ܡܢܕܝܢ̈ܐ ܫܦܪܢ ܠܗܘܢ ܣܛܢܐ. ܘܐܝܡܢ ܕܝ ܓܢܒܢ، ܝ ܦܠܛܢ، ܘܝܕܥܝ ܒܝ ܩܕ ܐܢܐ ܝܘܢ ܓܢܝܒܐ، ܫܪܢ ܒܢܚܦܐ ܘܛܫܘܝܐ ܓܢܝ، ܩܕ ܗܝܟ ܚܕ ܠܐ ܚܙܐ ܠܝ، ܝܡܪܢ ܚܒܬܐ ܝܠܗ ܩܐ ܕܝܝ، ܕܐܟܝ ܐܗܐ ܫܘܠܐ ܐܢܐ ܩܡ ܥܒܕܢ ܠܗ. ܒܫܪܝܬܐ ܪܒܐ ܒܣܝܡܬܐ ܝܠܗ ܚܛܝܬܐ، ܐܝܢܐ عواقب ܕܝܗ ܝܢܐ ܥܓܙܢ̈ܐ. ܒܪܢܫܐ ܕܦܠܚ ܚܛܝܬܐ، ܒܫܪܝܬܐ ܪܒܐ ܒܣܝܡܬܐ ܝܠܗ. ܒܬܪ ܦܠܓܐ ܣܥܬ، ܚܕܐ ܣܥܬ، ܚܪܬܐ ܒܬ ܐܡܪ ܡܘܢ ܥܒܝܕܐ ܒܓܢܝ، ܩܡܘ ܐܗܐ ܚܛܝܬܐ ܐܢܐ ܥܒܝܕܐ ܠܝ. ܐܢ ܒܟܬܐ ܥܒܕܐ خيانة ܠܓܒܪܗ، ܓܘ ܕܗܝ ܫܪܝܬܐ ܪܒܐ ܒܣܝܡܬܐ ܝܗܘܝܐ، ܐܝܢܐ ܚܪܬܐ ܫܪܝܐ ܡܚܝܐ ܓܢܗ ܕܐܟܝ ܩܡ ܥܒܕܢ ܠܗ ܐܗܐ ܫܘܠܐ. ܘܐܘܪܙܐ ܕܥܒܕ خيانة ܥܠ ܒܟܬܗ ܗܪ ܗܘ ܡܢܕܝ، ܚܪܬܐ ܒܬ ܦܫܡ ܒܬ ܐܡܪ ܕܐܟܝ ܥܒܕ ܠܝ ܐܗܐ ܫܘܠܐ. So، ܒܫܪܝܬܐ ܟܠ ܐܢܐ ܡܢܕܝܢ̈ܐ ܒܣܝܡ̈ܐ ܝܢܐ ܐܝܟ ܕܐܡܝܪܝ، ܐܝܢܐ عواقب ܕܝܗ ܝܢܐ ܥܓܙܢ̈ܐ. So ܐܝܢܐ ܠܐ ܥܓܙܚ ܓܢܢ ܩܕ ܚܫܒܚ ܠܝܬܢ ܬܘܒܐ. ܩܐ ܒܘܬ ܕܐܗܐ ܐܠܗܐ ܡܘܝܐ ܠܗ ܬܝܒܘܬܐ ܩܐ ܕܝܢ، ܩܕ ܐܚܢܢ ܝܠܗ ܗܘ ܬܪܥܐ ܕܫܡܝܐ ܩܕ ܓܢܚ ܠܓܒܐ ܕܐܠܗܐ ܘܡܓܪܝܚ ܕܡܥ̈ܐ ܕܥܝܢܢ ܩܡ ܟܘܪܣܝܐ ܕܒܪܘܝܐ ܩܕ ܐܡܪܚ ܝܐ ܡܪܝܐ، ܚܛܝܐ ܝܘܢ ܒܕܐܗܐ ܫܘܠܐ ܕܝܘܢ ܥܒܝܕܐ. ܠܝܬܢ ܚܛܝܬܐ ܕܠܐ ܦܝܫܐ ܦܘܚܠܬܐ. ܡܪܢ ܝܫܘܥ ܡܫܝܚܐ ܐܡܝܪܗ ܠܝܬܢ ܚܛܝܬܐ ܕܠܐ ܦܝܫܐ ܦܘܚܠܬܐ، ܐܚܟܝ ܝܠܗ ܗܘ ܕܟܦܪ ܒܪܘܚܐ ܕܩܘܕܫܐ. ܠܐ ܦܐܫ ܫܒܝܩܐ ܠܐ ܒܕܐܗܐ ܥܠܡܐ ܘܠܐ ܒܕܗܘ ܥܠܡܐ ܕܐܬܐ. ܘܐܝܢ ܠܐ ܒܥܝܢ ܥܒܪܢ ܡܘܕܝ ܝܠܗ ܟܦܪܬܐ ܕܪܘܚܐ ܕܩܘܕܫܐ، ܐܬܝܐ ܥܕܢܐ ܕܝܗ ܒܬ ܗܡܙܡܢ ܒܣܗ. ܩܐ ܒܘܬ ܕܐܗܐ ܬܘܒܐ ܝܠܗ يقظة روحية، ܩܕ ܐܢܐ ܡܢ ܓܘܝ، ܒܪܢܫܐ ܡܢ ܓܘܗ ܒܬ ܪܓܫ ܠܓܢܗ، ܗܠ ܐܝܡܢ ܒܬ ܗܘܢ ܒܚܛܝܐ؟ ܗܠ ܐܝܡܢ ܒܬ ܗܘܢ ܒܓܢܒܐ؟ ܗܠ ܐܝܡܢ ܒܬ ܗܘܢ ܥܠܕܘܝܐ؟ ܗܠ ܐܝܡܢ ܒܬ ܗܘܢ ܓܘ ܕܐܗܐ ܟܝܢܘܬܐ؟ ܗܠ ܐܝܡܢ ܒܬ ܗܘܢ ܗܕܟܐ؟ So ܒܬ ܚܙܬ ܚܕ ܪܥܫܬܐ ܪܘܚܢܝܬܐ ܓܘܗ، ܐܝܟ ܕܗܘ ܒܪܘܢܐ ܐܣܘܛܐ، ܒܬ ܐܡܪ ܩܝܡܢ ܕܥܪܢ ܠܓܒܐ ܕܐܠܗܝ، ܘܒܬ ܥܒܪܢ ܓܘ ܐܘܬܚ ܕܢܘܫܝ ܘܒܬ ܒܪܟܢ ܒܬ ܐܡܪܢ ܝܐ ܡܪܝܐ، ܐܢܐ ܝܘܢ ܚܕ ܐܢܫܐ ܚܛܝܐ، ܐܢܐ ܠܐ ܡܨܢ ܗܘܢ ܨܦܝܝ. ܐܝܢܐ ܗܝܪ ܠܝ ܒنعمة ܕܝܘܟ، ܒܫܦܩܬ ܕܝܘܟ، ܩܕ ܚܝܢ ܒܕܗܝ ܐܘܪܚܐ ܕܐܢܬ ܒܥܝܬ ܠܗ، طهارة وقداسة، ܒܕܐܢܝ ܥܝܢ̈ܐ ܕܐܢܬ ܓܫܩܬ، ܐܘܦ ܐܚܢܢ ܗܪ ܒܕܗܝ ܥܕܢܐ ܒܕܗܝ ܐܘܪܚܐ ܓܫܩܚ. ܬܘܒܐ ܡܢܕܪܫ ܡܘܕܝ ܝܠܗ؟ ܟܡܐ ܕܐܝܬܢ ܚܛܝܬܐ ܝܠܗ ܡܘܬܐ ܪܘܚܢܝܐ. ܐܝܢܐ ܬܝܒܘܬܐ ܡܘܚܒ̈ܝ ܝܠܗ ܚܝܬܐ ܥܡ ܡܪܢ ܝܫܘܥ ܡܫܝܚܐ. ܝܠܗ ܩܢܝܬܐ ܕܚܝ̈ܐ ܒܡܪܢ ܝܫܘܥ ܡܫܝܚܐ. ܝܥܢܝ ܐܝܟ ܕܐܡܝܪܗ ܡܪܢ، ܐܢܐ ܐܬܐ ܠܝ ܩܕ ܚܝ̈ܐ ܗܘܝ ܠܗܘܢ. ܒܗܝ ܥܕܢܐ ܓܘ ܚܙܩܝܐܝܠ ܒܚܙܝܐ ܝܘܚ ܒܐܡܪܐ ܝܠܗ ܐܠܗܐ ܓܘ ܩܦܠܐܘܢ 36 ܓܪܓܐ ܕ25 ܠ27، ܩܕ ܐܡܪܐ ܝܠܗ: ܒܬ ܕܟܢܘܟܘܢ ܘܒܬ ܬܡܙܢܘܟܘܢ ܘܒܬ ܚܠܢܘܟܘܢ، ܒܬ ܝܗܒܢܘܟܘܢ ܠܒܐ ܚܕܬܐ، ܘܒܬ ܥܒܕܢ ܓܘܘܟܘܢ ܪܘܚܐ ܚܕܬܐ، ܘܒܬ ܫܒܩܢܘܟܘܢ ܓܘܓܝܬܘܢ ܓܘ ܐܘܪ̈ܚܬܐ ܕܝܝ ܘܝܠܦܝܬܘܢ ܦܘܩܕܢ̈ܐ ܕܝܝ. ܡܪܝܐ ܗܕܟܐ ܒܐܡܪܐ ܝܠܗ، ܟܡܐ ܒܣܝܡܬܐ ܝܠܗ ܐܝܡܢ ܕܡܪܝܐ تدخل ܥܒܕ ܓܘ ܚܝ̈ܐ ܕܝܝ ܚܛܝܐ، ܩܕ ܫܚܠܦ ܠܝ، ܐܝܟ ܕܐܡܝܪܝ ܒܫܪܝܬܐ. ܬܘܒܐ ܡܘܕܝ ܝܠܗ ܡܢܕܪܫ؟ ܬܝܒܘܬܐ ܝܠܗ ܕܡܓܕ ܚܪܪܬܐ، تحرير، freedom، ܡܨܚ ܩܪܚ ܠܗ ܡܢ ܪܓܘܬܐ ܕܣܛܢܐ ܘܕܚܛܝܬܐ. ܐܝܟ ܕܡܪܢ ܒܐܡܪܐ ܝܠܗ، ܐܢ ܒܪܘܢܐ ܥܒܕ ܠܘܟܘܢ ܐܙܕ، ܒܣ ܐܚܬܘܢ ܝܬܘܢ ܐܙܕ، ܝܬܘܢ أحرار. ܝܘܚܢܢ 8. ܘܡܢܕܪܫ ܒܐܡܪܐ ܝܠܗ ܡܫܝܚܐ، ܟܠ ܡܢܝ ܕܥܒܕ ܚܛܝܬܐ ܝܠܗ ܪܓܐ ܕܚܛܝܬܐ. ܝܕܥܬ ܟܠ ܚܛܝܬܐ ܕܒܥܝܢ ܥܒܕܢ ܠܗ ܐܢܐ ܘܐܢܬ، ܐܚܢܢ ܒܗܘܝܐ ܝܘܚ ܪ̈ܓܘܬܐ ܕܕܐܗܐ ܚܛܝܬܐ. ܘܚܛܝܬܐ ܝܣܪܐ ܠܗ ܡܢ ܩܕܠܐ، ܡܢ ܐܝܕܬܐ، ܡܢ ܐܩܠܬܐ، ܠܐ ܡܨܚ ܓܘܓܚ. ܐܚܟܝ ܚܕ ܡܨܐ ܥܒܕ ܠܢ حر ܡܢ ܕܐܗܐ ܚܛܝܬܐ، ܒܪܘܢܐ ܕܐܠܗܐ ܕܐܡܝܪܗ ܐܢܐ ܡܨܢ ܥܒܕܢ ܠܘܟܘܢ ܚܐܪ̈ܐ. ܘܬܝܒܘܬܐ ܝܠܗ ܡܢܕܪܫ ܫܒܩܬܐ ܕܚܛܝܬܐ ܒܘܬ ܚܛܪ ܕܚܘܒܐ ܕܐܠܗܐ. ܚܕܟܡܐ ܐܢܫ̈ܐ ܐܡܪܝ، ܗܐ ܐܢܐ ܬܘܒܐ ܝܘܢ. ܐܝܢܐ ܣܒܒ ܒܢܚܦܐ ܝܘܢ ܡܢ ܦܠܢ، ܠܐ ܥܒܕܢ ܠܗ ܦܠܢ ܡܢܕܝ. ܐܝܢܐ ܐܢܐ ܠܐ ܝܘܢ ܦܪܝܩܐ ܡܢ ܕܗܝ ܚܛܝܬܐ. ܐܠܐ ܚܛܝܬܐ ܕܬܘܒܬܟܪܘܬܐ ܕܡܓܕ ܝܠܗ ܩܕ ܒܪܢܫܐ ܟܠܢܐܝܬ ܫܒܩ ܟܠ ܡܢܕܝ ܕܝܕܥ ܝܠܗ ܕܪܩܘܒܠ ܕܐܠܗܐ، ܒܘܬ ܚܛܪ ܕܚܘܒܗ ܩܐ ܐܠܗܐ. ܠܐ ܒܘܬ ܚܛܪ ܕܢܚܦܬܗ ܡܢ ܒܪܢܫܐ. ܒܘܬ ܚܛܪ ܕܚܘܒܗ ܩܐ ܐܠܗܐ. ܩܕ ܕܗܝ ܥܕܢܐ ܐܢܐ ܦܪܨܘܦܐܝܬ ܟܐ ܡܕܡܝܢܗ ܕܡܓܕ ܬܝܒܘܬܐ ܝܢ توبة ܝܠܗ ܫܚܠܦܬܐ ܕܒܪܢܫܐ، أخلاقياً ܒܪܢܫܐ ܒܬ ܫܚܠܦ، ܘܝܠܗ ܚܕ vaccination. ܝܕܥܝܬܘܢ ܐܝܓܗ ܕܐܢܐ ܘܐܚܬܘܢ ܡܢ ܕܐܢܐ ܐܬܪ̈ܘܬܐ ܕܝܠܗ ܗܘܝܐ ܦܓܪܢ ܪܒܐ ܙܒܘܢ، naive. ܐܝܡܢ ܕܐܙܠܚ ܗܕܝܐ ܩܐ ܐܬܪ̈ܘܬܐ ܕܡܕܢܚܐ ܚܕܟܡܐ ܡܝ̈ܐ ܫܬܚ، ܫܪܚ ܥܓܘܙܐ ܘܡܪܥܐ ܘܫܪܟܐ ܣܒܒ ܗܘܝܚ ܪܒܐ sensitive ܦܓܪܐ ܕܝܢ، ܡܝ̈ܐ ܕܝܢ. ܩܐ ܒܘܬ ܕܐܗܐ ܫܩܠܚ ܕܪܡܢܐ ܚܡܛܬܐ، ܟܐ ܡܚܝ ܠܢ vaccinations. ܗܕܟܐ ܝܠܗ ܬܘܒܬܟܪܘܬܐ. ܐܝܡܢ ܐܢܫܐ ܬܐܒ ܡܢ ܟܠܗ ܠܒܗ، ܐܠܗܐ ܟܐ ܡܠܒܫ ܠܗ ܚܕ ܠܒܫܬܐ ܚܕܬܐ ܩܕ ܗܝܟ ܥܕܢܐ ܡܪܥܐ ܕܚܛܝܬܐ ܗܝ ܥܕܢܐ ܠܐ ܩܝܕ ܒܝܗ. ܕܐܟܝ ܕܡܪܥܐ ܠܐ ܩܝܕ ܒܝܘܟ ܒܚܡܛܐ ܕܫܩܝܠܐ ܝܘܬ ܡܪܥܐ ܕܦܓܪܐ، ܗܕܟܐ ܐܘܦ ܙܐ ܐܝܡܢ ܬܝܒܘܬܐ ܐܠܗܐ ܟܐ ܡܠܒܫ ܠܢ ܐܗܐ ܚܝܠܐ ܕܡܢ ܪܘܡܐ. ܐܚܘܬܡܐ ܒܬ ܐܡܪܢ، ܚܕ ܝܘܡܐ ܡܪܐ ܒܩܘܪܐ ܝܢܐ ܡܢ، ܐܝܬ ܗܘܐ ܠܢ ܐܦܣܩܘܦܐ ܫܡܗ ܡܪܝ ܐܝܣܚܩ ܓܘ ܕܪܐ ܕܬܡܢܝܐ، ܐܦܣܩܘܦܐ ܕܢܝܢܘܐ. ܒܩܘܪܐ ܝܢܐ ܡܢ ܡܪܝ ܐܝܣܚܩ، ܒܐܡܪܐ ܝܢܐ ܩܐ ܕܝܗ ܡܘܕܝ ܝܠܗ ܬܘܒܬܟܪܘܬܐ، ܡܘܕܝ ܝܠܗ توبة، repentance ܡܘܕܝ ܝܠܗ؟ ܡܪܝ ܐܝܣܚܩ ܓܘܘܒܐ ܝܠܗ ܒܐܡܪܐ ܝܠܗ ܬܝܒܘܬܐ ܝܠܗ ܠܒܐ ܫܡܝܛܐ، ܠܒܐ ܫܡܝܛܐ. ܝܠܗ ܗܝ ܓܢܐ ܕܡܟܦܬܐ ܕܓܢܐ. ܘܝܠܗ ܗܝ ܒܪܟܐ ܕܒܪܟܐ ܩܡ ܐܠܗܐ. ܘܐܢܝ ܥܝܢ̈ܐ ܕܗܘܝ ܡܓܪܘܝܐ ܕܡܥ̈ܐ ܘܠܒܐ ܫܡܝܛܐ. ܐܝܐ ܝܠܗ ܬܝܒܘܬܐ. ܡܢܕܝ ܪܒܐ ܫܦܝܪܐ ܡܪܝ ܐܝܣܚܩ ܦܫܘܩܗ ܝܠܗ. ܕܡܥ̈ܐ ܕܥܝܢ̈ܐ. ܝܕܥܝܬܘܢ ܪܒܐ ܓܗ̈ܐ ܐܝܡܢ ܕܚܕ ܐܢܫܐ ܚܛܝܐ ܝܠܗ ܘܐܬܐ ܛܠܒ ܦܚܠܬܐ، ܚܙܝܬ ܡܢ ܓܘܘܟ ܒܪܝܫ ܒܫܚܝܢܘܬܐ. ܒܪܝܫ ܒܫܚܝܢܘܬܐ، ܒܫܪܝ أحاسيس ܕܝܘܟ ܒܓܘܓܐ، ܒܫܪܝ ܕܡܥ̈ܐ ܕܥܝܢܘܟ ܒܨܠܝܐ لا إرادياً. ܝܕܥܝܬܘܢ ܡܘܕܝ ܝܠܗ ܐܝܐ؟ ܐܝܡܢ ܕܐܠܗܐ ܗܝ ܦܘܢܕܐ ܕܝܠܗ ܫܡܝܛܐ ܓܘܝ ܘܓܘܘܟܘܢ، ܐܠܗܐ ܛܦܘܝܗ ܝܠܗ. ܗܝ انفصال ܝܠܗ ܒܝܠܝ ܘܒܝܠܘܟܘܢ ܘܒܝܠ ܐܠܗܐ، ܐܠܗܐ ܡܠܘܝܗ ܝܠܗ. ܗܝ ܢܟܦܬܐ، خجل، ܒܘܬ ܚܛܝܬܐ ܕܝܘܢ ܥܒܝܕܗ، ܒܢܟܦܐ ܝܘܢ ܡܢܗ، ܐܠܗܐ ܡܚܘܪܐ ܩܐ ܕܝܝ ܒܐܡܪܐ ܝܠܗ ܡܪܢ ܪܫܘܟ، ܣܒܒ ܐܢܐ ܝܘܢ ܦܪܘܩܘܟ، ܒܬ ܦܚܠܢܘܟ. ܐܝܢܐ ܐܝܡܢ، ܐܝܟ ܕܐܡܝܪܗ ܩܐ ܡܪܝܡ ܡܓܕܠܝܬܐ، ܚܘܫ ܐܝܢܐ ܠܐ ܚܛܝܬ. So توبة ܐܝܐ ܡܘܚܒ̈ܝ. ܟܠ ܡܢܕܝ ܕܥܒܕܢ ܠܗ ܘܟܠ ܡܢܕܝ ܕܥܒܕܬ ܠܗ ܘܟܠ ܡܢܕܝ ܕܥܒܕܬ ܠܗ، ܠܐ ܩܛܥܬ ܗܝܒܝܘܟ ܐܡܪܬ ܐܠܗܐ ܠܐ ܦܚܠ ܠܝ. ܐܠܗܐ ܝܠܗ ܝܡܐ ܕܪ̈ܚܡܐ. ܐܝܢܐ ܒܫܪܛ توبة حقيقية، ܗܝ ܬܘܒܬܟܪܘܬܐ ܣܪܣܬ ܝܠܗ ܕܒܪܢܫܐ ܠܐ ܕܥܪ ܗܝ ܚܛܝܬܐ ܡܢܕܪܫ ܥܒܕ ܠܗ. ܣܒܒ ܐܢ ܕܥܪܘܟ ܗܝ ܚܛܝܬܐ ܥܒܕܬ ܠܗ، ܐܢܬ ܠܐ ܝܘܬ ܐܚܪܢܐ ܓܘ ܬܘܒܬܟܪܘܬܐ ܒܚܝܐ. ܘܚܬܡܬܐ ܕܟܠ ܡܢܕܝ، ܒܐܡܪܐ ܬܘܒܬܟܪܘܬܐ ܝܕܥܝܬܘܢ ܒܐܡܪܐ ܝܠܗ عذاب ܩܐ ܣܛܢܐ. ܣܛܢܐ ܝܕܥ ܪܒܐ ܥܓܙ ܐܝܡܢ ܬܘܒܬ، ܐܝܡܢ ܬܘܒܬ ܘܕܥܪܬ ܠܟܣ ܐܠܗܐ، ܣܛܢܐ ܝܗܘܐ ܡܚܝܐ ܓܘ ܪܫܗ. ܕܐܟܝ ܐܘܐ ܐܢܫܐ ܐܢܐ ܩܡ ܚܣܪܢ ܠܗ. ܐܝܢܐ ܡܘܕܝ ܒܕܗܝ ܦܬܐ ܐܚܪܬܐ ܒܗܦܟܐ ܒܬ ܚܙܚ ܒܐܡܪܐ ܝܠܗ ܟܐ ܗܘܝܐ ܚܕܘܬܐ ܓܘ ܫܡܝܐ. ܡܠܐܟ̈ܐ ܕܐܠܗܐ ܟܐ ܚܕܝ ܘܐܠܗܐ ܒܒܐ ܟܐ ܚܕܐ. ܒܣ ܐܢ ܒܥܝܚ ܡܚܕܝܚ ܠܗ ܐܠܗܢ، ܘܐܢ ܒܥܝܚ ܡܚܕܝܚ ܠܗܘܢ ܡܠܐܟ̈ܐ، ܬܝܡܘܢ ܐܢܐ ܘܐܚܬܘܢ ܬܘܒܚ ܒܠܒܐ ܫܡܝܛܐ. ܫܪܛ ܠܐ ܕܥܪܚ ܡܢܕܪܫ ܠܕܗܝ ܚܛܝܬܐ ܩܕܡܝܬܐ. ܐܢ ܓܫܪܐ ܫܒܝܪܐ ܝܘܚ، ܫܡܛܚ ܠܗ ܩܕ ܠܐ ܕܥܪܚ ܠܕܐܢܝ ܥܒܕܢ ܩܕܡܝܐ. ܘܐܠܗܐ ܒنعمة ܕܝܗ، ܒܫܦܩܬ ܕܝܗ، ܝܗܒܠ ܠܢ ܚܝܠܐ ܩܕ ܡܨܚ ܡܓܕ ܚܝܚ ܓܘ ܚܝ̈ܐ ܕܬܘܒܬܟܪܘܬܐ. ܩܫܐ ܢܝܠܘܣ ܐܕܝܘܡ ܗܠܒܬ ܫܘܕܪܐ ܝܘܢ ܩܐ ܦܪܢܣܐ، ܡܪܣܝܠ ܥܒܕܐ ܝܠܗ ܪܙܐ ܬܡܐ، ܘܒܝܕܥܝܐ ܒܚܝܠܐ ܕܐܠܗܐ ܐܝܬ ܠܝ ܡܢܕܝܢ̈ܐ ܐܚܪ̈ܢܐ ܒܬ ܗܡܙܡܢ ܠܗܘܢ ܩܐ ܕܝܘܟܘܢ ܓܘ ܪܙܐ، ܡܘܕܟܪܐ ܚܕܟܡܐ ܫܡܢ̈ܐ ܠܥܢܝܕ̈ܐ، ܥܠ ܡܢܝܚ ܠܗܘܢ ܕܝܗܘܐ ܥܠ ܡܕܒܚܐ ܡܘܕܟܪܐ ܐܚܟܝ. ܩܪܘܢ ܨܠܘܬܐ ܕܚܘܣܝܐ، ܛܠܒܚ ܐܢܐ ܘܐܚܬܘܢ ܡܪܝܐ ܦܚܠ ܠܢ ܡܢ ܐܢܝ ܚܛܝܬ̈ܐ ܘܡܚܫܚ ܠܢ ܫܩܠܐ ܦܓܪܐ ܘܕܡܐ ܕܩܘܕܫܐ. ܒܪܟ ܡܪܝ.